ምን ቴሌቪዝዮን ኤርትርያ ሰላም ዲብ ቀድም፣ እግል ዮም 4 ማዮ ሰነት 2024 ለዳለ አኽባር ከበጣዕቱ ካርጅ እግል ቀድምኩም ቱ። ሰልፍ አርእስ አኽባር። ብፁዕ አቡነ ጴጥሮስ እብ መናሰበት በዓል ፋሲካ ልእከት ሓለፈው። ቃይድ መርከዝ ተእሂል ቅዋት ድፋዕ ኤርትርያ በርናምጅ ዐማር ዲብ ሳዋ በልሐሰስ ምስል ለሐሰሶም ተረጋ። ዲብ እዳረት ደዋይሕ መቐርካ መሕገዝ ማይ ጽሩይ ሐል እግል ውድየት ከዛን ሐዲስ ልትሸክ ሀላ። ቱርኪ ዲብ መዓሳክር ሕዝብ ሸቃለ አክራድ PKK ህጁም ወዴት። ሕኩመት ሩስያ ሸርሕ ብሪጣንያ ሰቀቱ። ዲብ አሜሪካ ዐደድ ሐገሌብ ሽቁል ዝያድ ክምሰል ትወቀለት ሐበራ። ተፋሲል አኽባር። ብፁዕ አቡነ ጴጥሮስ ዐቃበ መንበር ኦርቶዶክስ ተዋህዶ ከኒሰት ኤርትርያ እብ መናሰበት በዓል ፋሲካ ልእከት ሀበው። እግል ቴልየት ዲን ክስታን ዲብ ዓመት እት ከርስ ዐድ ወካርጅ ለህለው ኤርትርይን ሄነ እብ ፍንቱይ አሰናይት ለአብጽሐኩም ለቤለው ብፁዕ አቡነ ጴጥሮስ፣ እሊ በዓል ዐቢ ሕድ እንደ ሳመሕነ ምስል ግዋር ወአቅራብ እብ ፍቲ ወሕሽመት ክምሰልሁመ ለአለቦም ምነ ህሌት እግልና እንደ ከፈልናሆም እግል ንሓልፉ ናይ አብ ልእከቶም ሓለፈው። ብፁዕ አቡነ ጴጥሮስ ዐቃበ መንበር ኦርቶዶክስ ተዋህዶ ከኒሰት ኤርትርያ ዲብ ደንጎባ ዘመን ሰላም ወፍቲ እግል ልግበእ እግልና ክምሰልሁመ ለሳፈረ እብ ሰላም እግል ልእተ፣ ለሐማ እግል ልትዓፈ ወለተሐገዘ ርህየት እግል ልርከብ ሰኔት ትምኔቶም ሸርሐው። ቃይድ መርከዝ ተእሂል ቅዋት ድፋዕ ኤርትርያ ሜጀር ጀነራል ሮመዳን ዑስማን አውልያይ ዲብ ሳዋ እግል ልትሸቀ ስታት ጋብእ እግሉ ለሀላ በርናምጅ ዐማር ወክፍለት ሽቁል እበ ለከስስ ምስል ለከስሶም ጀሃት ሀድጋ። ዲብላት ዮም 30 አፕሪል ምስል ቃይድ መርከዝ ተእሂል ክድመት ወጠን ለወደዩ ህድግ ሜጀር ጀነራል ሮመዳን ዑስማን አውልያይ ዲብ ሳዋ ለትፈናተ በርናምጅ ዐማር እግል ልትሸቀ ክምሰልቱ እንደ ሐበረ፣ ነሻጥ ወፈዛዐት መሻረከት ናይ ክል ነፈር እግል ተሀሌ አትፋቀደ። ዲብ ሳዋ ለአታመመ መአሰሳት ከደማት እጅትማዕየት እግል አዳለዮት ወለጸንሐ እግል ጠወሮት እብ አሳስ ለፈግረ ስታት፣ ዲብ መደት ቅሩብ ብንየት ጥዉር ሰከን ሙደርሲን፣ አትሐያስ መትመዳድ ዐነድር ማይ ጽሩይ ክምሰልሁመ፣ ብንየት ዐነድር ፌሻይ ርሱሕ ለከምክም ወራታት ዐማር ክምሰል ልትሸቀ እንደ ሐበረ፣ እግል ልትዓወት ወእብ ሸፋግ እግል ልትመም ዶር ወመሻረከት አንፋር መርከዝ ተእሂል ውቁል ክምሰል ገብእ ለቡ ደማን አከደ። ቃይዲን ዲብ ራዐዮት ወአተጅሆት ደረሰ ወሐዳይስ ለልትወዘዖ አንፋር እግል ልታብዖ ለወዱ ጀህድ ወአግቡይ ለከስስ መምርሕ ለሀበ ሜጀር ጀነራል አውልያይ፣ ዲብ 37 ደውረት ክድመት ወጠን ለልትከረው ደረሰ ዐደዶም ለከፌ ቀደም መዳሊት እግል ልስፌ መስኡልየት ዋልዴን እንደ ረፍዐው ለሸቁ አንፋር ወሙደርሲን ህዬ ደረሰ አትጅሆም ዲብ አጽበጦት እምበል ሕላሌ ጅህድ እግል ሊደው ትፋና። ሙሽተርከት ዲብ ለሀበው ረአይ ለተሀየበዮም ሙሓደራት ወሐብሬ ዲብ ሽቅሎም ሰኒ ሴዴ ክምሰልቱ ሐቆ ለሐበረው ዱልያም ክምሰልቶም አከደው። ዲብ ሙዲርየት ለጎ ዐንሰበ እዳረት ደዋይሕ መቐርካ መሕገዝ ማይ ጽሩይ ናይ አዳም ወንዋይ ሐለ እግል ልርከብ ክምሰልሁመ እብ ቅያስ ንኡሽ ሐርስ መስኖ እግል አዳልዮት ከዛን ሐዲስ ልትሸቀ ሀላ። እሊ ስካን ወውላድ ለዐድ መቅደረቶም እንደ ነዘመው እበ ለነስአወ መባደረት ወሕኩመት እበ ለወዴት ተጽዳይት አላት ልትበነ ለሀላ ከዛን 11 ምትር ሪም፣ 14 ምትር መትወቃል ወ3.4 ኪሎ ሜትር ገበይ ለቡ ዲብ ገብእ፣ ብንየቱ እብ ተማማ ክምሰል ሰብ ተመት 170,000 ምትር ኪዩብ እግል ልጽበጥ ክምሰል ቀድር ለሽቁል ታብዕ ለህለ ኢንጂነር ምስጉን ዐንደ ሃይማኖት ሐበረ። እመነት አሳስ እንደ ከረ ለሽቁል ለአትበገሰ ሙዲር ለሙዲርየት አሰይድ አብርሃም ሐጎስ እተ ለአስመዐ ከሊመት፣ ለበርናምጅ ክፋል ናይላ እብ ሸዐብ ለልትሸቀ ሀለ በርናምጅ ዐማር ክምሰልቱ ሐቆ ለሐበረ፣ ለከዛን ዲብ መደት ሐጫር እንደ ተመ፣ ከደማት እግል ለሀብ ስካን ደገጊት ደቂ ዳሽም፣ መቐርካ ወዐዲ ወርሕ ሰብ ለአንበተው ሽቁል እብ መትሰባል እግል ለአተላልው ተሐሰበ። መሕገዝ ማይ ጽሩይ ዲብ አምዕላይ መናብረቶም ድቁጣት ካልቅ እቶም ክምሰል ሀለ ለሐበረው ስካን እብ ጀህቶም፣ ለሽቁል ዲብ ተማመቱ እግል ልብጻሕ እብ ምራድ ውቅል ክምሰል ሸቁ አከደው። ዲብ ሙዲርየት ዓዲ ቀይሕ ኤዝየት ለመድ ወዳይ ተሓት ዕምር እግል ሸነኮት ዲብ 14 እዳረት ደዋይሕ ወ73 ድጌ ዲብ ወቀሎት ፈዛዓት ወፈሃም ለረከዘ አትፋዝዖት ገብአ። እሊ ምን ሄነ ለአፕሪል ለአንብት በርናምጅ ዲብ አዋልድ አንሳት ዓፍየት ማሕበራይ ወዐቅል ድረር ለቦም ኤዝየት ለመድ እግል ክርዓት ለሙጅተማዕ እግል ሊደዩ ለወጅቡ ጅህድ ወመዓወነት እግል ወድሖት ወአትረዶት ለአመማቱ። መስኡለት መክተብ ዐማል ወመንገፎ እጅትማዕየት ዲብለ ሙዲርየት ሰይዳ መድሃኒት ግርማይ እተ ለቀደመት ሸርሕ ለኤዝየት ለመድ ለለአተልዉ መሻክል እብ ተውዲሕ ወለ ቀደመት፣ እግል ክርዓቶም እተ ለገብእ ጅህድ ዶር አህምየት ለቦም ጅሃት እግል ልትወቀል ተሐሰበት። ዲብለ አትፋዝዖት ለሻረከው ዲብ እስብዳልየት ዐዲ ቀይሕ መስኡል ከደማት ዓፍየት አሰይድ ወልደአብ ገብረ እግዚኣብሄር እብ ጀህቱ፣ ለኤዝየት ለመድ ዲብ እንክር ምፍጋር ጸሓይ እብ ብዝሐ ሰበት ልትረአ ፈዛዐት ሙጅተማዕ ወቀሎት ምህም ክምሰል ትወድሐ። ምሻርከት እብ ጀህቶም ቃኑን ለከይዶ ምስዳር ተስሒሕ እግል ልትነሰእ ዲቦም ክምሰልሁመ አትፋዝዖት እግል ለአተላለ ትፋነው። ዲብ ሙዲርየት ከረን ምን ኩለን እዳራት ደዋይሕ ለትፋገረው ሐረስቶት ዲብ መታብዐት ወመዳፍዐት ገሽለት ባርኖስ አፍሪቃ ለረከዘ ተእሂል እት ዮም 2 ማዮ እብ ፍዕል ወእብ ነዘር ተሀየበ። ለእብ መክተብ ሐርስ ናይለ ሙዲርየት ለትነዘመ ተእሂል ለአግደ ሀደፉ ናዩ ሐረስቶት ዲብ ባርኖስ አፍሪቃ ለጸንሐ እግሎም ፈሀም እንደ ትወቀለ ድዋሮም ሰኒ እግል ልታብዖ ወትረአ ምን ገብአየኒ ሐብረ ሻፍገት እግል ለሓልፎ ክምሰልቱ ተሐበረ። ለሐረስቶት እብ ተውሳክ መዳፍዐት ምን ገሽለት ባርኖስ አፍሪቃ እግል ውድየት ምስለ ሰዴ አላት ክምሰልሁመ መቀየሲ ዝላም ወምስል ገበይ መትነፈዖቱ ተአመረው። መስኡል መክተብ ሐርስ ናይለ ሙዲርየት አሰይድ የዚድ ዐብደል እተ ለቀደመዩ ሸርሕ ለአግዳ እብለ ዲብለ አራዲ ሐርስ ለልትረአው ባልዒን መደረት ለጀረ ዲቦም ሐረስቶት ሰበት ቶም ለዛህረት አጊድ እግል ለአሙረ ወምስዳር እግል ልንስኦ ዲበ መዓያ ለአሳሱ ተእሂል ወመታብዐት ሂበት ምህም ክምሰልቱ እንደ ሸርሐ ሐረስቶት ለልትሀየቦም ተእሂል እብ ፍዕል እግል ልሽቀው ዲቡ ትፋና። ለተእሂል ለነስአው እብ ተረቶም ምን ለተእሂል ብዙሕ ክምሰል ደርሰው ሐቆ ለሐበረው ዲብለ ድዋራት እብ ትሉሉይ ለልትረአው ባልዒንመ እሊ ለሸበ መሓደራት እግል ልትሀየብ ወአግቡይ መዳፍዐት እግል ልትረተብ ለልብል አራእ ቀደመው። ሓይሳም መጣብለትና ወላ መተዓደይት ዲብ አኽባር ካርጅ እግል ንሕለፍ። ቱርኪ ዲብ እንክር ቅብለት ዒራቅ ዲብ ለሀለ መዐሳክር ሕዝብ ሸቃል አክራድ PKK እበ ለወዴቱ ህጁም 32 ነፈር ናይለ ስሉሕ ሐሽም ምን ሽቁል በረ ክምሰል ወዴት ሐበረት። ውዛረት ድፋዕ ቱርክ እተ ለአፍገረቱ ሸርሕ እበ እተ አቅሊም ሐፍታጊ፣ ጋራ ወሐርኩክ ለገብአ ዐመልያት ምህም ዐውቴታት ክምሰል ትረከበት ሐበረ። ሕኩመት ቱርኪ እግል እርሃቢ እት ትብል ለሸርሐት ስሉሕ ሐሽም PKK አስክ ዲብ ዶል ጓሬ ትትነዓዩ ክምሰል ጸንሐት ለሐበረው ተቃሪር ምን አፕሪል ናይ ሰነት 2022 እንደ አንበተት ዲብ ቅብለት ዒራቅ ለሀላ መዐሳክር ዐመልያት ፋይሕ ዲብ ትወዴ ክምሰል ጸንሐት አፍሀማ። ረኢስ ቱርኪ ረጀብ ጠይብ ኤርዶጋን እተ ለሐልፈ 22 አፕሪል ዲብ ዒራቅ ምስል ረኢስ ውዘራእ መሐመድ ሺዓ ሱዳኒ እተ ለወደዩ ህድግ ድድ ስሉሓም አክራድ እተ ለገብአ ዐመልያት መዓወነቶም እግል ለአተርዶ ክምሰል ለአተፈቀው ለልትፈቀድ ቱ። እተ ለሐልፈ ዝያድ 4 ሰነት እት ፍንጌ ጄሽ ሕኩመት PKK እበ ለተላለ ለሀላ ሐርብ አላፍ ክምሰል ትቀተለው ተቃሪር ወድሖ። እግል ዩክሬን ገብእ ለህሌት ሰዳይት ዐስከርየት እበ ለከስስ ብሪጣንያ ዲባ ለሀበቱ ሸርሕ፣ ድወል ምውዳቅ ጸሓይ እብ ወለት ገበይ ድድ ሩስያ ሐርብ ወድያ ክምሰል ህለያ ለልሸህድ እት ብቆት ለካሪ ተጠውር ክምሰልቱ ሕኩመት ሩስያ ሐበረት። ዲብ ዩክሬን ዝያድ ክልኤ ምዕል እንደ ወዳ ምስል ረኢስ ቮሎድሚር ዜሌንስኪ ወብዕዳም ውቁላም ሰብ ሰልጠት ለሀድገ ሰክረተር ቀድየት ካርጅየት ብሪጣንያ ዴቪድ ካሜሩን፣ ዩክሬን እት ቀበት ሩስያ ለሀላ መዐሳክር እግል ትህጀም ጽዋር ደውለታ እግል ትትነፈዕ ለከረዕ ክምሰል ኢሀለ ሐበራ። እሊ ዴቪድ ካሜሩን ለሀበዩ ሸርሕ፣ እግል ሐርብ ለትኬልም እትጃህ ለትጸብጥ ክምሰልቱ ወአምን ኤውሮጳ ዲብ ብቆት ለለአተ ክምሰልቱ በዐል ንሳል ሕኩመት ሩስያ ድሚትሪ ፔስኮቭ ሐዘረ። በዓል ንሳን ውዛረት ኻርጅየት ሩስያ ማርያ ዣካሮቫ ኣብ ጅሃታ ሸርሕ ወዚር ዴቪድ ካሜሩን ድወል ምውጻእ ጸሓይ እብ ገበይ ዩክሬን ድድ ሩስያ ሓርብ ቅሉዕ ወድያ ክምሰል ህለያ ለወድሕ ክምሰልቱ እንደ ሓበረት ሩስያ መምስዳር ክምሰል ትነስእ ኣተኣመረት። እብ ድወል ምውዳቅ ጸሓይ እንደ ተሰዳ ዲብ ቅጣዕ ክሬምያ ልጅረ ለቀድር ህጁም ትሩድ ረድ ፍዕል ክምሰል ልትሀየብ ዲቡ ህየኒ እብ ተውሳክ ወድሓት። እብ ጀት ብዕደት ዴንማርክ ሐረከት ባክራት ሩስያ እብ በሐር ጸላም እግል ትክራዕ ምስዳር ንስአት ምን ገብእ ክም ምስዳር መዓረደት እንደ ትረአ ለልትሐዘ ረድ ፍዕል ክምሰል ልትሀየባ ማርያ ዣካሮቫ ሕብርት ህሌት። ዲብ አሜሪካ እተ ለሐልፈ ወርሕ አፕሪል ዐደድ ሐገሌብ ሽቁል ዝያድ ክምሰል ትወቀለ እሙራም ተቃሪር ናይላ ደውለት ወደሐው። እብ አሳስ ለተቅሪር ዲብ ወርሕ ማርስ 3.8 ምእታይት ለዐለ ዐደድ ሐገሌብ ሽቁል ዲብ ወርሕ አፕሪል 3.9 ምእታይት ክምሰል ትወቀለ ተአመረ። ለዐደድ እተ ለሐልፈ ክልኤ ሰነት ዲብለ ደውለት ምን ለለሰጀለ ለትወቀለ ክምሰል ትትሐበረ። ሐገሌብ ሽቁል መትወቃል ቀላየት ዐውል እንደ ትወሰከ ዲቡ፣ ዐደድ ናይላ እብ መአሰሳት መርዓየት ለትገብእ እግሎም ወእት ከደን ለሰክቦ ክምሰል ወሰከ ልትሐበር ሀላ። ዲብ አሜሪካ እት ፍንጌ ሰብ አርዛቅ ወመናበረት ድህርት ለቦም መዋጥኒን ለሀለ ፈርግ ዝያድ ወስክ ክምሰል ሀላ ምስል ለደውለት ለቀርቦ ጀሃት ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ላለዳላ አኽባር ቀበት ዐድ ወኻርጅ ዲብላ እንዳ አትመምና፣ አርእስ አኽባር እንዳ ቀርአኮ እግል እሳረሕ ምንኩም ቱ። ብፁዕ አቡነ ጴጥሮስ እብ መናሰበት በዓል ፋዘጋ ልእከት ሓለፈው። ቃይድ መርከዝ ታይር ቅዋት ድፋዕ ኤረትርያ በርናምጅ ዐማር ዲብ ሳዋ እበ ለከስስ ምስል ለከስስ ሀድጋ። ዲብ እዳረት ደዋይሕ መቀርከ መሕገዝ ማይ ጽሩይ ሐል ልርከብ ከዛን ሐዲስ ለትሸቂ ህላ። ቱርኪ ዲብ መዐሳክር ሕዝብ ሸቃለ አክራድ PKK ህጁም ክምሰል ወዴት ተሐበረ። ሕኩመት ሩስያ ሸርሕ ብሪጣንያ ሰቀቱ። ዲብ አሜሪካ ዐደድ ሐገሌብ ሽቁል ዝያድ ክምሰል ትወቀለ ተሐበረ። ከግድም ሐይሳም ወሐይሳት መተቅብለትና እግል ለሰዓት ላለዳላ አኽባር ቀበት ዐድ ወኻርጅ ዲብላ እንዳ አትመምና፣ በኪት በዓል ፋዘጋ ደሐን።